န္တရာယ်မိဘကင်းဝေးစေရန်ဝတ္တသုတ်တံကိုရွတ်ဖတ်ပူဇော်ပါမယ်ဝရိတံဘောရိတံပါရိနိဗ္ဗတံဝတ္တဇာတိယံယတတိစေနတာဝက်ကိမဟာတတံဝိဝဇယိထေရတသာရိဗုဒ္ဓသာလောကနာထေနပါတိတံကပ္ပထာယေမဟာတေဇံပရိတံတံဗနာမဟေအတ္တိလောကေတိလဂုဏောသစ္ဆံသောစေယနုဒ္ဒယဒေနသစ္စေနာကာဟာမိသစ္စာကရိယမုဒ္ဓမံအာဝဇိတဝဓမ္မဗလံတရိတဝပုပ္ပကေဇိနေသစ္စာဗလမဝတ္တာယသစ္စာကရိယမကတံတန္တိဘကအပါဒနာတန္တိပါဒာအဝေစနာမာတာပိတာဇာနေခန္ဓာဇာတဝေရပဋိကမသာသစ္စေကတိမရှံမာပစ္စလိတောတိခိဝိဇေတိတောလတ္တဂရိတာနိဥဒကံပတ္တဝါယထာတိခိသစ္စေနာမေတမောနတ္တိဧတမေသစ္စာပါရမီဝတ္တသုတ်တံဝရခတုဝတ္တသုတ်တံဝတ္တသုတ်ပရိတယဒေသနာတော်မြတ်တိဟောတုမကံပရိတယစိတ်ထားကြည်ပြိုနာယူကြညာတဲ့မျိုးကောင်းသားမျိုးကောင်းသမီးတို့အားရခတုကိုလည်းကြမ်းမာစိတ်ချမ်းသာ၍မိဘအဖျားဖျားကင်းဝေးกว่าအောင်ကောင်းစွာမသွေးဆောက်ရှောက်တော်မူပါစေတည်း